ତ ହେଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ଆଉ ଆଶା କରୁଛେଁ ସଭେ ଭଲସେ ଥିବ। ତ ଆଜି ମୁଇଁ କିଛି ଲେଟ୍ ନାଇଁ କରିକିରି ଡାଇରେକ୍ଟ ମୋର୍ ପଏଣ୍ଟକେ ପଲେଇ ଆସ୍ମି। अच्छी बात कही आप। ତ ଇନୋ ଯେନ୍ ମାନେ ବି ଏସିଡିଟିର ସଫର ହଉଥିବ, ସେମାନେ ଦିନେ ନା ଦିନେ ସିଓର ୟୁଜ୍ କରିଥିବ। ये भगवान, क्या जुल्म! ତ ଚାଲୁନ୍, ଭିଡିଓକେ ଶୁରୁ କର୍ମା, ଆଉ କେନ୍ତି ତାର୍ କେମିକାଲ ରିଆକ୍ସନ୍ ହେସି, ତାର୍ ପ୍ରୋସେସ୍ କାଣା, ଆଉ କେନ୍ତି କାମ୍ କରସି, ସେଟାର୍ ଉପରେ ଜାନ୍ମା। ତ ଇନୋରେ ମେନଲି ଦୁଇଟା ଇନଗ୍ରିଡିଏଣ୍ଟ ଥିସି, ଯେନ୍ଟା କି ଆମର୍ ସୋଡିୟମ ବାଇକାର୍ବୋନେଟ୍ ଥିସି ଆଉ ସାଇଟ୍ରିକ୍ ଏସିଡ୍ ଥିସି। ତ ସୋଡିୟମ ବାଇକାର୍ବୋନେଟ୍ ବେଲେ ଆପଣ ମାନେ ଯେନ୍ ମାନେ ବି ଜାଣିଥିବେ, ଏଇଟା ଗୁଟେ ବେସ୍ ହେ, ଆଉ ସାଇଟ୍ରିକ୍ ଏସିଡ୍ ଏଇଟା ଗୁଟେ ଏସିଡ୍ ହେ, ଯେନ୍ଟା କି ଆମେ ଅମ୍ଳ କହେସୁଁ ଓଡ଼ିଆରେ। ଯେତେବେଲେ ବି ଆମେ ପାନିରେ ମିଶାସୁଁ ଏଇ ଦୁହି ମିକ୍ସଚର୍‌କେ, ଆଉ ଗୁଟେ କଥା, ଦୁହି ମିକ୍ସଚର୍‌ଟା ଡ୍ରାଏ ଫର୍ମରେ ଥିସନ୍, ଯେନ୍ଟା କି ଆମର ପାଉଡର ଫର୍ମରେ ଥିସନ୍। गया। ତ ଯେତେବେଲେ ବି ପାଉଡରକେ ଆମେ ପାନିରେ ମିଶାସୁଁ, ସେତେବେଲେ ଗୁଟେ କେମିକାଲ ରିଆକ୍ସନ୍‌ଟେ ହେସି। ଆଉ ସେ ରିଆକ୍ସନ୍ ହେଲା ପରେ କାଣା ହେସି, ଆମର୍ କାର୍ବନ ଡାଇଅକ୍ସାଇଡ୍ ପ୍ରଡ୍ୟୁସ୍ ହେସି, ଆଉ ବି ଆମର୍ ଏନ୍ତା ଗ୍ୟାସେସ୍ ମାନେ ପ୍ରଡ୍ୟୁସ୍ ହେସି। ମେନଲି ହଉଛେ କାର୍ବନ ଡାଇଅକ୍ସାଇଡ୍, ଯେନ୍ଟା କି ଇଫେକ୍ଟିଭନେସ୍ ହେ ଆମର୍ ଷ୍ଟୋମାକ୍‌ର ଲାଗି, ଆଉ ଯେନ୍ଟା କି ଆମର୍ ଏସିଡିଟିକେ ନ୍ୟୁଟ୍ରାଲାଇଜ୍ କରବାର୍ ଲାଗି ଷ୍ଟୋମାକ୍ ଭିତରେ କାମ୍ କରସି। ତ ମେନ୍ ରିଜନ୍ ଇଟା ହେ, କାର୍ବନ ଡାଇଅକ୍ସାଇଡ୍ ଆମର୍ ଏସିଡିଟିକେ ନ୍ୟୁଟ୍ରାଲାଇଜ୍ କରସି, ଆଉ ଆମେ କୁଇକ୍ ରିଲିଫ୍ ବି ପାଇ ପାରସୁଁ। ତ ମେନ୍ ରିଜନ୍‌ଟା ଥିଲା। ଆଉ ଆଶା କରୁଛେଁ ଭିଡିଓ ଆପଣମାନଙ୍କୁ ହେଲ୍ପଫୁଲ୍ ହେଇଥିବା। ଆଉ ଯଦି ବି ହେଲ୍ପଫୁଲ୍ ବାଇ ଲାଗିଥିବା, ତ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ये बड़ी अच्छी बात कही आप। Thank you. ଜୟ ମା ସମଲେଇ, ଜୟ ଶ୍ରୀ ରାମ।